କଣ୍ଟ୍ରାକ୍ଟର ଆଜ୍ଞା, ଆମକୁ ଡାକିଥିବାର ଆମର ଦର୍ଶକ ଶ୍ରୋତା, ଭାଗବତର କଥାଟେ ଆଜ୍ଞା ଜଣେ ଏଇଟା ଚିଠି ପଠେଇଛନ୍। ହଏ ଗୋ। ତ କାଣା ଲେଖିଛନ୍ ଜାନିଛ? କାଣା ଲେଖିଛନ୍? କାଣା ଲେଖିଛନ୍? କାଣା ଲେଖିଛନ୍? ସର୍ବପ୍ରଥମେ ଭାଗବତ କିଏ ଶୁଣିଥିଲେ? ହଁ, ହଁ। ଆଉ କେତେ ଦିନ ପର୍ଯ୍ୟନ୍ତ ଭାଗବତ ଶୁଣିଥିଲେ? ନାଇଁ, ନାଇଁ। ନାଇଁ, ନାଇଁ, ହେଟା ମୋର୍ ଆଇ ଶୁଣୁଥିଲା। ତ ଭାଗବତ ପହେଲା କିଏ ଶୁଣିଥିଲେ ଜାଣିଛ? କିଏ ଗୋ? ଆରୁ କେତେ ଦିନ ପର୍ଯ୍ୟନ୍ତ ବସାସନ୍? ମାସେ ସେ ବସାସନ୍, 15 ଦିନ ସେ ବସାସନ୍, 3 ମାସ ସେ ବସି, 15 ଦିନ ସେ ବସି। ମୁହଁର ଲେଖେ କଥା ହଉଛି, କାଣା ହେଲା ଭାଇ? ମୁଇଁ ବେଲେ କଥା କଥା। ତ ଭାଗବତ ସର୍ବପ୍ରଥମେ କିଏ ଶୁଣିଥିଲେ, କାଏଁଥିର୍ ଲାଗି ଶୁଣିଥିଲେ? ହଁ, ହଁ। ଭାଗବତ ଶୁନଲେ ଆମକୁ କାଏଁ ପୁଣ୍ୟ ଫଳ ମିଲବା? ହଏ ଗୋ। ସେ କଥା ସଭା ମଧ୍ୟରେ ବୁଝେଇ କରି କହେବା। ହଁ, ହଁ, ହଁ। ଶୁଣ ହେ ସୁଜନ ଦେଇ କରି ମନ ଭାଗବତର ଜ୍ଞାନ। ବୁଝାଇ କହିବି ଏ ସଭା ମଧ୍ୟରେ, ଶୁଣ ଶୁଣ ସୁଜ୍ଞଜନ। ବୁଝାଇ କହିବି ଏ ସଭା ମଧ୍ୟରେ, ଶୁଣ ଶୁଣ ସୁଜ୍ଞଜନ। ଆଗୋ ଏକ ଦିନକରେ ରାଜା ପରୀକ୍ଷିତ ଭ୍ରମଣ କାଳରେ ଜାଣ ବୁଲିବାକୁ ଗଲେ ଦେଖ ହୋ ନଣନ୍ଦେ ସେହୁ ଯେ ଘୋର ବନ। ବୁଲିବାକୁ ଗଲେ ଦେଖ ହୋ ନଣନ୍ଦେ ସେହୁ ଯେ ଘୋର ବନ। ତ ଦିନେ ମହାରାଜା ପରୀକ୍ଷିତ। ହଁ, ହଁ। ପରୀକ୍ଷିତ କେନ୍ ବଂଶର ରାଜା ଜାଣିଛ? କେନ୍ ବଂଶର? ଅର୍ଜୁନଙ୍କର ନାତି ହଉଛନ୍ ପରୀକ୍ଷିତ। ହଁ, ହଁ। ତ ଯେତେବେଲେ ପଞ୍ଚ ପାଣ୍ଡବ ଦେହ ତ୍ୟାଗ କରି କରି ସ୍ୱର୍ଗପୁର ଆକ୍ରମଣ କଲେ, ହଏ ଗୋ। ତ ପରୀକ୍ଷିତକେ ସେଇ ସମୟରେ ରାଜ୍ୟଭାରଟା ସଁପି ଦେଇଥିଲେ। ହଁ, ହଁ। ତ ମହାପୁଣ୍ୟବନ୍ତ ରାଜା ଥିଲେ ପରୀକ୍ଷିତ। ହଏ ଗୋ। ତ ଦିନେ ପରୀକ୍ଷିତ ମହାରାଜା ବୁଲବା ପାଇଁ ଘୋର ଅରଣ୍ୟକେ ଯାଇଛନ୍। ଯାଇଛନ୍। ଆଗୋ ସେହି ସମୟରେ ସେ କଲି ପୁରୁଷ ରାସ୍ତାକୁ ଜୁକିଥିଲା। ଏ କଲି ଯୁଗରେ ସ୍ଥାନ ମୁଁ ପାଇବି, ଶୁଣ ଆହେ ସାଧୁବରା। ଏ କଲି ଯୁଗରେ ସ୍ଥାନ ମୁଁ ପାଇବି, ଶୁଣ ଆହେ ସାଧୁବରା। ତ ରାଜା ପରୀକ୍ଷିତ ଯେତେବେଲେ ବୁଲବା ପାଇଁ ଯାଇଛନ୍, ହଁ, ହଁ। ତ ସେଇ ସମୟରେ କଲି ପୁରୁଷ, ବୋଇଲେ ଇ କଲି ଯୁଗ, ହଁ। ଇ କଲି ଯୁଗ ପରୀକ୍ଷିତ ରାଜାଙ୍କର ରାସ୍ତାକେ ସେ ରୋକିଥିଲେ। ହଏ, ହଏ। ଏ ବାନୁ ପରୀକ୍ଷିତ ଆସ, ଏ ବାନୁ କଲି ଯୁଗ ଯାଉଛେ। ଇଆଡୁ ପରୀକ୍ଷିତ ଆସୁଛନ୍, ଇଆଡୁ କଲି ଯୁଗ ଯାଇଛେ। ତ ସେଇ ସମୟରେ ପରୀକ୍ଷିତ ରାଜା ପଚରାଉଛନ୍ ଯେ ତୁମେ କିଏ ଯେ ମୋର୍ ରାସ୍ତା ରୋକବା ଲୋକ? ରୋକବା ଲୋକ। ଯଦି ମୋର୍ ରାସ୍ତା ନାଇଁ ଛାଡ଼ବ, ଆଜି ନିହାତି ଭାବରେ ତମକୁ ମୃତ୍ୟୁ ଦଣ୍ଡ ଦେବି। ହଏ ଗୋ। ତ ସେ କଲି ପୁରୁଷ କହିଲେ, କାଣା? ସତ୍ୟ ଯୁଗରେ ଚାରି ପାଦ ଧର୍ମ ଥିଲା, ହଁ, ହଁ। ତ୍ରେତୟା ଯୁଗରେ ତିନି ପାଦ ଧର୍ମ ଥିଲା, ଥିଲା ଗୋ। ଦ୍ୱାପର ଯୁଗରେ ଦୁଇ ପାଦ ଧର୍ମ ଥିଲା। ହଁ, ହଁ। ଆଉ ଇ କଲି ଯୁଗ, ତମେ ଦ୍ୱାପର ଯୁଗ ସରିଯିବା, ତାପରେ ମୁଇଁ କଲି ଯୁଗ ଆସୁଛେ ଇହାଦେ। ମତେ ତମେ ଦ୍ୱାପର ଯୁଗରୁ ଇ କଲି ଯୁଗକେ ଆଣିଦିଅ ବୋଇଲେ। ହଁ, ହଁ। ତ ସେଇ ସମୟରେ ପରୀକ୍ଷିତ ରାଜା କହିଲେ, କାଣା? ମୁଇଁ ଥିବାର ପର୍ଯ୍ୟନ୍ତ କଲିଯୁଗ କେଭେ ବି ଆସି ନାଇଁ ପାରେ। ନାଇଁ ପାରେ। ତ ସେଇ ସମୟରେ, ହଁ, ପାଦ ତଲେ ପଡ଼ିଗଲା କଲିଯୁଗ କାହାର? କାହାର? ପରୀକ୍ଷିତ ରାଜାଙ୍କର। ହଁ, ହଁ। ଆଉ ହେ ରାଜା ପରୀକ୍ଷିତ, କହ କଲିଯୁଗ। ପ୍ରଭୁ, ମୁଇଁ ତମର ଶରଣାଗତ ହେଇଛେ। ଆଚ୍ଛା। କେନ୍ କେନ୍ ଜାଗାନେ କମ୍ ସେ କମ୍ ଦୁଇ ତିନଟା ଗାଁକୁ ହେଲେ ମୋର୍ ନାଁ ଲେଖିଦିଅ, ହେନେ ମୁଇଁ ବିଜନେସ୍ ଫିଜନେସ୍ କରି କୁରା କରି ଚଲମି ପ୍ରଭୁ। ଯଦି ଦ୍ୱାପର ଯୁଗରୁ ଯଦି କଲିଯୁଗ ନାଇଁ ଆସବା, ହଁ, ହଁ। ବୋଇଲେ ମତେ କିଞ୍ଚିତ ମାତ୍ର ହେଲେ ଟିକେ ଜାଗା ଦିଅ ଯେ ମୁଇଁ ବାସସ୍ଥାନ କରମି ବୋଇଲେ। ହଁ, ହଁ। କଣ? ହଁ, କାଏଁ ଯେ ପଲାବ? ସକାଳ ପୁଆ ତକ୍ ଦେଖବ। ଲାଷ୍ଟଟା କହବାର୍ ପଡ଼ୁଛି। ଲାଷ୍ଟଟା ଯେତ୍କି ଅଛେ ନିକେ, ଇନୁ 3 ନମ୍ବରଟା ଟୋଟାଲ କହେବ ଏଇଟା। ଦୁର୍ଗା ଭାଗଲପୁର ବ୍ଲକ, ବଲାଙ୍ଗୀର ଡିଷ୍ଟ୍ରିକ୍ଟ। ଏନ୍ତା ଲାଷ୍ଟଟା ବି କହବାର୍ ପଡ଼ୁଛି। ଠିକ୍ ଅଛି। ସିଓର, ନିଶ୍ଚିନ୍ତ ଭାବରେ। ନାନିଲା। ତ ରାଜା ପରୀକ୍ଷିତ ବାଛି ବାଛି କରି ଚାରଟା ଜାଗା କଲିକେ ଦେଇଥିଲେ। କେନ୍ କେନ୍ ଜାଗା? ଯେନ୍ ଜାଗାରେ ମଦ ମାଂସ ଖାଉଥିବେ, ହଁ, ସେ ଜାଗାରେ ତୁଇ ରହବୁ। ହଏ ଗୋ। ଯେନ୍ ଜାଗାରେ ଜୁଆ ଖେଲୁଥିବେ, ହଁ, ସେ ଜାଗାରେ ତୁଇ ରହବୁ। ରହେବୁ। ଯେନ୍ ଜାଗାରେ ଅପହରଣ କରୁଥିବେ, ହଁ, ହଁ, ସେ ଜାଗାରେ ତୁଇ ରହବୁ। ରହେବୁ। ବୋଲିକରି ଏନ୍ତା କରି ଯେତେବେଲେ ଚାରଟା ଜାଗା କଲି ପୁରୁଷକେ ପରୀକ୍ଷିତ ମହାରାଜା ଦେଇଛନ୍, ହଁ, ହଁ। ତ ସେଇ କଲିଯୁଗ କାଁ ବୋଲୁଛେ ଜାଣିଛ? କାଣା କହିଲେ? ହେ ପ୍ରଭୁ ପରୀକ୍ଷିତ, ଇ ଜାଗାରେ ତ ମୁଇଁ ଆଗରୁ ଅଛେ। ଅଛେ। ମତେ ଇ ଜାଗା ତୁମେ ଦେଇକରି କାଏଁ ଲାଭ ପାଉଛ? ଇଟା ତ ମୁଇଁ ରେଷ୍ଟି କରି ସାରିଲି ନା ପ୍ରଭୁ, ମତେ ନୂଆ ଜାଗା ଗୋଟେ ଦରକାର। ତ ପରୀକ୍ଷିତ ମହାରାଜା କାଣା କହିଲେ? କାଣା କହିଲେ? ଯେନ୍ ଜାଗାରେ ସୁବର୍ଣ୍ଣ, ହଁ। ବେଲେ ଆମର ଭାଷାରେ ସୁନା। ହଁ। ଯେନ୍ ଜାଗାରେ ସୁନା ରହସି, ସେ ଜାଗାରେ ତୁଇ ରହବୁ ବେଲେ। ହଁ। କଲିଯୁଗକେ ସୁନାରେ ସ୍ଥାନ ଦେଲେ। ହଏ ଗୋ। ତ ସେ ସମୟରେ କାଣା ହେଲା? କାଣା ହେଲା? ଆଗୋ ସେହି ସମୟରେ ରାଜା ପରୀକ୍ଷିତ ସୁବର୍ଣ୍ଣ ମୁକୁଟେ ଜାଣ। ହଏ, ହଏ। କଲି ଯାଇ ଦେଖ ବାସସ୍ଥାନ କଲା, ଶୁଣ ଆଏ ସାଧୁଜନ। କଲି ଯାଇ କରି ବାସସ୍ଥାନ କଲା, ଶୁଣ ଆଏ ସାଧୁଜନ। ରାଜା ପରୀକ୍ଷିତ ତ ମହାରାଜା କି ନି? ବେଲେ ରାଜା ମାନେ ଇହାଦେ ଯେତେବେଲେ ଆମର ରାବଣ ବାହାରିଥିଲେ, ବେଲେ ସୁନାର ମୁକୁଟ ଧାରଣ କରି କରି ସେମାନେ ତାଙ୍କର ଦରବାରକେ ଯାଇଥିଲେ। ହଏ, ହଏ। ରାଜା ମାନଙ୍କର କର୍ତ୍ତବ୍ୟ ହଉଛେ ମୁକୁଟ ଧାରଣ କରିବା। ହଁ, ହଁ। ତ ରାଜା ପରୀକ୍ଷିତ ଯେନ୍ ସୁବର୍ଣ୍ଣ ମୁକୁଟ ପିନ୍ଧିଥିଲେ, କଲିକେ ତ ସୁନାରେ ଜାଗା ଦେଇଥିଲେ କି ନି? ତ ସେଇ ସୁବର୍ଣ୍ଣର ମୁକୁଟରେ ଯାଇକରି କଲି ପୁରୁଷ ରହିଯାଇଛି। ରହିଥିଲା ଗୋ। ଯେତେବେଲେ କଲି ପୁରୁଷ ସୁବର୍ଣ୍ଣର ମୁକୁଟରେ ରହିଯାଇଛି, ହଁ, ରାଜା ପରୀକ୍ଷିତଙ୍କର ମତି ଭ୍ରଷ୍ଟ ହେଇଗଲା। ହଏ ଗୋ। ଯେନ୍ ଧର୍ମ କାମ କରୁଥିଲେ, ତାଙ୍କୁ ଧର୍ମ କାମ କରିବା ପାଇଁ ତାଙ୍କର ଇଚ୍ଛା ନାଇଁ ହେଲା। ନାଇଁ। ତ ଗୋଟେ ଋଷି ଧ୍ୟାନରେ ବସିଥିଲେ, ତ ସେଇ ଋଷିଙ୍କର ପାଖକେ ଯାଇକରି ତାଙ୍କୁ ଉଠେଇ ଦେଖିଲେ ପରୀକ୍ଷିତ ମହାରାଜା। ତ ଋଷି ନେଇ ଉଠବାର କାରଣରୁ ଗୁଟେ ମଲା ସାପକେ ନେଇକରି ସେ ଋଷିଙ୍କର ବେକରେ ଡାଲି ଦେଇଛନ୍। ଡାଲି ଦେଲେ। ତ ତାଙ୍କର ଦୁଇଟା ପୁଅ ଥିଲେ ଋଷିଙ୍କର। ହଁ। ଇ ଦୃଶ୍ୟକେ ଦେଖିକରି ସହି ନାଇଁ ପାଇଲେ। ହଏ ଗୋ। ଆଉ ମୋର ବାପାଙ୍କର ଯେହେତୁ ଗଳାରେ ମଲା ସାପକେ ପରୀକ୍ଷିତ ରାଜା ରଖିଦେଇଛନ୍। ହଁ, ହଁ। ଯ ମୁଇଁ ତମକୁ ଅଭିଶାପ ଦଉଛେଁ, ହଏ ଗୋ। ଆଜି ଠାରୁ ଇ ସର୍ପର କାରଣରୁ 7 ଦିନ ମାତ୍ରକେ ତୁମର ମୃତ୍ୟୁ ହେଇଯିବ ବୋଲି, ହଁ, ହଁ, ଅଭିଶାପ ଦେଲେ। ଏ, ୟା, ତୋର ରାଜା ଗୁଟେ ଏଇ ଥିଲେ। ହଏ ଗୋ। ଆର୍ ତୋର ବାପାକେ ଉଠେ ଉଠା ଦେଖଲେ। ହଁ। ଆରୁ ମଲା ସାପଟେ ତାର ଗଲା ଏନ୍ତି ଓହ୍ଲେଇ ଦେଲେ। ତ ଇ କଥା ଯେତେବେଲେ ସେ ଋଷି ମୁନି ଜାଣି ପାଇଲେ, ହଁ। ଋଷି ଆଗରୁ ଜାଣିଥିଲେ ଯେ ରାଜା ପରୀକ୍ଷିତ ହଉଛନ୍ ଧର୍ମବନ୍ତ ରାଜା। ହଏ ଗୋ। ତାଙ୍କର ମୁଣ୍ଡରେ କଲି ଲାଗିଥିଲା ବୋଲିକରି ସେମାନଙ୍କର ମତି ଭ୍ରଷ୍ଟ ହେଇଯାଇଥିଲା। ହଁ। ବୋଲିକରି ମତେ ମୋର ଗଳାରେ ସର୍ପଟା ଉଳେଇ ଦେଇଛି। ହଏ ଗୋ। ବଇଲେ ଆଉ ପରୀକ୍ଷିତକେ ଗୋଟେ ଉପାୟ କଲେ। ହଁ। ଇ ମୋର 7 ଦିନ ଭିତରେ ତ ମୋର ମୃତ୍ୟୁ ହେଇଯିବା, ମୁଇଁ କେନ୍ତା କରି ମୁକ୍ତି ପାଇବି ବୋଲିକରି ଯେତେବେଲେ ପରୀକ୍ଷିତ ସେ ଋଷିଙ୍କୁ ପଚାରୁଛନ୍, ହଁ, ହଁ। ପରୀକ୍ଷିତ କାଁ ବଇଲେ? କାଣା କହିଲେ ଗୋ? ଇ ପାପର, ଯେକୌଣସି ପାପର ଗୋଟେ ପ୍ରାୟଶ୍ଚିତ ଥାଏ, ଥାଏ ଗୋ। ଯେକୌଣସି ସମସ୍ୟାର ଗୋଟେ ସମାଧାନ ଥାଏ। ଥାଏ। ଆଗୋ ଏଥୁ ଅନ୍ତେ ଯାହା ହେଲା ସୁଜ୍ଞଜନ, ଶୁଣ ଦେଇ କରି ମନ। ଶୁକମୁନି ପାଖେ କରିଲେ ସେହୁ ଭ୍ରମଣ। ଶୁକମୁନି ପାଖେ ରାଜା ପରୀକ୍ଷିତ କରିଲେ ସେହୁ ଭ୍ରମଣ। ନନି ଲୋ, ତ ଶୁକମୁନି ପାଖେ ଯେତେବେଲେ ପରୀକ୍ଷିତ ରାଜା ପଛରେ ହଁ, ହଁ। ଯାଇଛନ୍, ହଇ। ବୋଇଲେ ମୁକ୍ତି ପଥ ଖୋଜବା ପାଇଁ। ହଁ। 7 ଦିନ ପରେ ତାଙ୍କର ମୃତ୍ୟୁ ହେବାର ଥିଲା କି? ତ ସାପ ଚାବିକରି ମୃତ୍ୟୁ ହେବାର ଥିଲା ଅଭିଶାପ କାରଣରୁ। ତ ସେହି ସମୟରେ ଶୁକମୁନି ପାଖକେ ଯେତେବେଲେ ପରୀକ୍ଷିତ ଯାଇଛନ୍, ତାଙ୍କୁ ମୁକ୍ତି ପଥ ଦେଖାବା ପାଇଁ ଶୁକମୁନି କାଣା କଲେ? ଆଗୋ 7 ଦିନ ଧରି ଭାଗବତ ଗୀତା ସେହୁ ଦେଖ ଶୁଣିଥିଲେ। ସେହି ଶାପରୁ ଯେ ଆହେ ସୁଜନ ମୁକ୍ତି ସେହୁ ପାଇଥିଲେ। ସେହି ଶାପରୁ ଯେ ଆହେ ସୁଜନ ମୁକ୍ତି ସେହୁ ପାଇଥିଲେ। ରାଜା ପରୀକ୍ଷିତ ସର୍ବପ୍ରଥମେ, ହଁ, ସେ ଶାପରୁ ମୁକ୍ତି ପାଇବା ପାଇଁ 7 ଦିନ ପର୍ଯ୍ୟନ୍ତ ଶୁକମୁନି ପାସକେ ଯାଇକରି ଭାଗବତ ଶୁଣିଥିଲେ। ତ ଆଜ୍ଞା ଲେଖିଥିଲେ ଯେ ସର୍ବପ୍ରଥମେ କିଏ ଭାଗବତ ଶୁଣିଥିଲେ ଆଉ କାହିଁକି ଶୁଣିଥିଲେ? ଶାପ୍ୟ କାରଣରୁ ରାଜା ପରୀକ୍ଷିତ ଶୁକମୁନି ପାସକେ ଯାଇକରି 7 ଦିନ ପର୍ଯ୍ୟନ୍ତ ଭାଗବତ ଶୁଣିଥିଲେ। ତେଣୁ କରି କଲି ଯୁଗରେ 15 ଦିନ ଭାଗବତ ନାଇଁ ବସାଯାଏ। ନାଇଁ ବସାଯାଏ। 11 ଦିନ ନାଇଁ ବସାଯାଏ। ହଁ। ମାତ୍ର 7 ଦିନ ବସାବାର କଥା ଭାଗବତ ଗୀତା। କହୁଛେ ମା ଶୁନ, ବାପାକେ ଡାକୁଛେ, ବାପା ଶୁନବେ। ହଏ, ହଏ। ବାପା କାଇ ଶୁନଲେ ମୋର୍ ଡାକ ଟିକେ ହିଁ ନାଇଁ, ଭଗବାନ ଶୁଣିଥିତେ। ତାକେ ତ ନାଇଁ ଶୁନଲେ। ବାପା ତ ନାଇଁ ଶୁନଲେ ରେ ବାବା। ହଁ। ବାପା ସଙ୍ଗେ କିଏ ରହେସନ୍ ଜାଣିଛ? ଏ ମା, ବାପା ସଙ୍ଗେ କିଏ ଥିବା? ବାପାର ବାଇକ୍ ରହେସି। ବାପା ସଙ୍ଗେ ବାପାର ବାଇକ୍ ନାଇଁ ହେସି। କିଏ? ବାପା ସଙ୍ଗେ ମା ରହେସି। ହଁ, ହଁ। ଯଦି ବାପାକେ ଜଣେକେ ଡାକଲେ ମାର ମନ ଦୁଃଖ ହେବା କି? ହେବା ଗୋ। ମାକେ ବାରେ ଡାକି ଦେଖମା। ହଁ। ମା ଶୁନବେ ତ? ଶୁନବେ ଗୋ। ଶୁଣବାର କଥା ନା ଗୋ। ହଁ ଗୋ। ଡାକି ଦେଖମା ନାଇଁ? ହଏ, ହଏ। ହେ ମୋର ମା ଗୋ। ହଏ, ହଏ। ହେ ମୋର ମା ଗୋ। ହେ ମୋର ମା ଗୋ। ହେ ମୋର ମା। ହେ ମୋର ମା ଗୋ। ହେ ମୋର ମା ଗୋ। ହେ ମୋର ମା ଗୋ, ହେ ମୋର ମା। ଜଗତ ଜନନୀ ମାଗୋ ମହିଷମର୍ଦ୍ଦିନୀ। ସିଂହ ପିଠି ବସି ଅଛନ୍ତି ଗିରି ନନ୍ଦିନୀ। ଜଗତ ଜନନୀ ମାଗୋ ମହିଷମର୍ଦ୍ଦିନୀ, ସିଂହ ପିଠି ବସି ଅଛନ୍ତି ଗିରି ନନ୍ଦିନୀ। ଡାକ ଶୁଣ ମାଗୋ ଜଗତର ଜନନୀ। ତୋର ନାଁକେ ଧରି ମାଗୋ, ତୋର ନାଁକେ ଧରି ମା। ମହିଷାସୁର ଦେବଙ୍କର କେତେ ମା'ଗୋ କଲା ଅତ୍ୟାଚାର। ମା'ଗୋ ବିଭୀଷଣ ଦେବତାଙ୍କର ମାନ ରକ୍ଷା ମା'ଗୋ କର। ହଏ ଗୋ ଜଗତ ଜନନୀ ମା'ଗୋ ମହିଷାମର୍ଦ୍ଦିନୀ। ସିଂହର ପିଠି ବସି ଅଛନ୍ତି ଗିରି ନନ୍ଦିନୀ। ଜଗତ ଜନନୀ ମା'ଗୋ ମହିଷାମର୍ଦ୍ଦିନୀ, ସିଂହର ପିଠି ବସି ଅଛନ୍ତି ଗିରି ନନ୍ଦିନୀ। ଡାକ ଶୁଣ ମା'ଗୋ ଜଗତର କଲ୍ୟାଣୀ। ତୋର ନାଁକେ ଧରି ମା'ଗୋ, ତୋର ନାଁକେ ଧରି ମା'ଗୋ, ତତେ କରେ ଦଇନି। ତୋର ନାଁକେ ଧରି ମା'ଗୋ, ତତେ କରେ ଦଇନି। ନାନୀ ନା। ମା'କେ ଡାକଲୁ, ମା ନାଇଁ ଶୁନଲେ କି, ହଁ, ହଁ। ବାପାକେ ଡାକଲୁ, ବାପା ମଧ୍ୟ ନାଇଁ ଶୁନଲେ ଗୋ। ଏନ୍ତା ଯେତେ ଡାକଲେ ବି ମା ନାଇଁ ଶୁନର ବଲେ। କାଇଁ ହେଲା ଯେ? ମା ଯଦି ଶୁନବେ, ହଁ। ବୋଇଲେ ମା'କେ କଲି ଯୁଗରେ ନିହାତି ଭାବରେ ଦୁଇଟା ଜିନିଷ ଦରକାର। କାଣା ଗୋ? ତମେ ଟିକେ ବି ନାଇଁ ଜାନେ। ମା'କେ କାଁଟା ଲାଗବା? କାଣା ଲାଗବା? ମା'କେ ଗୁଡ଼ାଖୁ ଡବାଟେ ଲାଗବା, ସାବୁନ ଡବାଟେ ଲାଗବା। ଏଇ, ହେଟା ମା ତମକୁ ମାଗୁଛନ୍? ମା'କେ ସେ କାଁଟା ମିଠା ମୁଠି କଦଲୀ। ଗୁଟେ ହଉଛେ ମନ, ଆର୍ ଗୁଟେ ହଉଛେ ଯେ ଭକ୍ତି। ଭକ୍ତି। କବିମାନେ ହିନ୍ଦୀରେ ଶାୟରୀ ପଦେ ଲେଖିଛନ୍, ଜାଣିଛ? କାଁ ବୋଲି ଲେଖଲେ? तिलक लगाओ, चंदन लगाओ, करे डकैती का काम। ହଁ, ହଁ। तिलक लगाओ, चंदन लगाओ, करे डकैती का काम। ହଏ ଗୋ। और ऐसा लोग क्या बैकुंठ जाएगा, भोकवा है क्या भगवान? ଦେଖ ତ। ତିଲକ ଚନ୍ଦନ ମାରିଦେଲେ କାଣା ଭଗବାନ ଶୁନବେ? ମନ ନିର୍ମଳ ଯାର ଦେହି, ଉଦ୍ଧବ ଗଙ୍ଗା ଜଳ ସେହି। ଯାହାର ମନ ଚଞ୍ଚଳ ନାଇଁ ଥିବାର ପର୍ଯ୍ୟନ୍ତ, ହଁ। 108 ପାଲି ଯାଏ ଭଗବାନଙ୍କର ମନ୍ଦିରକେ ଗଲେ ବି ଭଗବାନ ନାଇଁ ଶୁନବେ। ନାଇଁ ଶୁନନ୍ ଗୋ। ମା ଯଦି ଶୁନବେ ବୋଇଲେ ମା'କେ ଏକ ମନ, ଏକ ଚିତ୍ତରେ ଆମକୁ ଡାକବାକେ ପଡ଼ବା। ହଁ, ହଁ। ଗୁଟେ ଚିଠି ନାଇଁ ପଢ଼ବାର୍ ତାର୍ ଗୋ। ଏ ମା, ଆମର୍ ଗାଁରେ ଆଜ୍ ଖାଲି ଚିଠି, ଚିଠି ନା, ନା ପଇସା ନାଇଁ ନେଲେ ବି ଚିଠି ତ ନିଅ। ଆମ ଗାଁ ପରେ ଭାଲୁ ବାହାଲ, ଏଖନା ଦୁକଲା ନେଇ ଚାହାଲ, ଆମର୍ ଗାଁକେ ଆସଲେ କରି ଦେସୁ କାଲ। ଆଚ୍ଛା, ଆଚ୍ଛା, ଡୁଣୁଆର ବାହାରି ଯାସି ଝାଲ ପୁତା, ଆରୁ କରିଦେବ ତମେ କମାଲ, ପଲେଇ ଦେମୁ ଆମେ ନହେଲେ କେନାଲେ କେନାଲ। ନନିଲ। ତ ମା'କେ ଆମେ, ଆମର୍ ମା ତ ଆମର୍ ଦୁଃଖର କଥା ଶୁନବାର ନାଇଁ। ହଁ, ହଁ। ଏଛେନ୍ କାହାର ଚିଠି ପଢ଼ମି ବୋଲିକରି ମୋର୍ ହିଆ ହାରି ଯାଉଛି। ପହେଲା ମା'ର ଭଜନ ଟିକେ ଯିବା। ମା ସନ୍ତୋଷୀ ସକାରଂ ପରଂ ବ୍ରହ୍ମ ଜ୍ୟୋତି ମା। ମା ସନ୍ତୋଷୀ ହକାରେ ପାଲୁଛୁ ଗୋ ବସି। ମା ସନ୍ତୋଷୀ ସକାର ପରଂ ବ୍ରହ୍ମ ଜ୍ୟୋତି ମା, ମା ସନ୍ତୋଷୀ ହକାରେ ପାଲୁଛୁ ଗୋ ବସି। ତବ ଶ୍ରୀ ଚରଣେ ଶରଣ ନିମନ୍ତେ। ତୁଳସୀ ଚରଣେ ଶରଣ ନିମନ୍ତେ ଚରଣେ କରେ ପ୍ରଣତି। ମା ସନ୍ତୋଷୀ ସାକାର ପରଂବ୍ରହ୍ମ ଜ୍ୟୋତି। ମା ସନ୍ତୋଷୀ ହକାରେ ପାଲୁଛୁ ଗୋ। କି ଜନମେ ଜନମେ ମିଲୁଥାଉ ତୋ ଦର୍ଶନ। ମା, ଜନମେ ଜନମେ ମିଲୁଥାଉ ତୋ ଦର୍ଶନ। ଷଡ଼ାକ୍ଷର ମନ୍ତ୍ର ହେଉ ଜପମାଳି, ଷଡ଼ାକ୍ଷର ମନ୍ତ୍ର ହେଉ ଜପମାଳି, ଚରଣେ କରେ ପ୍ରଣତି। ମା ସନ୍ତୋଷୀ ସାକାର ପରଂବ୍ରହ୍ମ ଜ୍ୟୋତି। ମା ସନ୍ତୋଷୀ ହକାରେ ପାଲୁଛୁ ଗୋ। ଆଉ ଭଗବାନ, ତମେ ଯେତେ ଡାକିଲେ ବି ଭଗବାନ ନାଇଁ ଶୁଣନ୍। କାଇଁ ହେଲା ଯେ ନାଇଁ ଶୁଣନ୍? ଇଟା ହଉଛି କଲି ଯୁଗ ବନି। ହଏ ଗୋ। ସତ୍ୟ ଯୁଗରେ ଧ୍ୟାନ, ହଁ, ହଁ। ତ୍ରେତୟା ଯୁଗରେ ଯଜ୍ଞ, ଯଜ୍ଞ। ଦ୍ୱାପର ଯୁଗରେ ସେବା, ସେବା। ହେଲେ କଲି ଯୁଗେ କେବଳ ନାମ। ନାମ। ସତ୍ୟ ଯୁଗରେ ଚାରି ପାଦ ଧର୍ମ ଥିଲା, ତ୍ରେତୟା ଯୁଗରେ ତିନି ପାଦ ଧର୍ମ, ହେଲା। ଦ୍ୱାପର ଯୁଗରେ ଦୁଇ ପାଦ ଧର୍ମ, ହଁ, ହଁ। ଏବଂ କଲି ଯୁଗରେ ଗୋଟିଏ ପାଦ। ଗୋଟିଏ ପାଦ। ତେଣୁ କରି ସେ ହରିନାମକେ ଆମେ ଗାନ କରି କରି, ହଁ। ଇ କଲି ଯୁଗ ଭବସାଗରରୁ ଆମକୁ ପାରି ହେବାକେ ପଡ଼ବା। ହଁ, ହଁ। ଶୁଣୁଛ ଲୋ ବନି? ହଏ ଗୋ। ହେ ମନ ଭଜୁଥା ତୁଇ ହରି ନାମରେ। ଆରେ। ଆରେ ହରେ କୃଷ୍ଣ ହରେ ରାମ। ହଏ। ଏ ମନ ଜପୁଥା ତୁଇ ରାତି ଦିନରେ। ଆରେ ରାଧେ କୃଷ୍ଣ ରାଧେ କୃଷ୍ଣ। ଏ ମନ ଭଜୁଥା ତୁଇ ହରି ନାମରେ, ହରେ କୃଷ୍ଣ ହରେ ରାମ। ମନ ଜପୁଥା ତୁଇ ରାତି ଦିନରେ, ରାଧେ କୃଷ୍ଣ ରାଧେ କୃଷ୍ଣ। ଭଜିଲେ ପାଇବୁ ଅଚଳ ଭକ୍ତି, ଜପିଲେ ପାଇବୁ ଅଚଳ ସମ୍ପତ୍ତି ରେ, ଅଚଳ ସମ୍ପତ୍ତି ରେ, ଅଚଳ ସମ୍ପତ୍ତି। ଏ ତତେ ନ ଦଣ୍ଡିବେ କାଳ ଯମରେ, ହରେ କୃଷ୍ଣ ହରେ ରାମ। ଏ ମନ ଭଜୁଥା ତୁଇ ରାତି ଦିନରେ, ରାଧେ। ରାଧେ କୃଷ୍ଣ, ରାଧେ କୃଷ୍ଣ। ହରି ନାମେ କି ରସ ଅଛି, ପାନ କଲା ଲୋକ ସିନା ଜାଣିଛି। ହଁ, ହଁ। ଆଗୋ ହରି ନାମ ଯେ ସଂସାରରେ ସାର, ହରି ନାମକୁ ଧରି ଭବ ହୁଅ ଉଦ୍ଧାର। ହଏ ହେ। ଯେଉଁଠାରେ ହୋଇଥାଏ ନାମ ସଂକୀର୍ତ୍ତନ, ସେ ଜାଗାକୁ କହନ୍ତି ଯେ ଗୋଳକ ବୃନ୍ଦାବନ। ତମେ ତ ସକାଲୁ ଗାଁକେ ଆସିଲ, ଆମେ ତ ଡୁଙ୍ଗରିପାଲି ପଲେଇ ଗନୁ ଷ୍ଟୁଡିଓ ରେକର୍ଡ କରବାର ଲାଗି। ପିଲା ବି ତ ଯାଇଥିଲା ନା ଗୋ। ହଁ, ହଁ, ପିଲା ବି ଯାଇଥିଲେ। ବୋଇଲେ ତମେ ଆସିଲ, ତମେ ତ, ହଁ, ହଁ। ବୋଇଲେ ଇ ଗାନ ନା କେନା ତମେ ସୁର ପାଇଲ? ହେଁ? ଇ ଗାନ ନା ସୁର ପାଇଛ? ଏ ମା, ଆମର ଗାଁ ଭାଲୁ ବାହାଲି, ଏଖନା ଦୁକଲା ନାଇଁ ଚାହୁଁ। ଇ ଗାଁକେ ଭାଲୁ ବାହାଲି ବୋଲିକରି ନାଇଁ କହେବ। ହେ, ହେ, ରାଜେ। ଇ ଗାଁକେ ଆଜି ଠାରୁ ବୃନ୍ଦାବନ ବୋଲିକରି କହେବ। କାଣା କହ? ଓଏ ଗୋ, ଆମର ବାପ ଦାଦି ଠାନୁ ଆମର ଗାଁକେ ଭାଲୁ ବାହାଲି ବୋଲି ନାଁ ଦିଛେ। ହଁ, ହଁ। ତ? ଆରୁ ବୃନ୍ଦାବନ ବୋଲି କରି ଯଦି ଆମର ଦିନେ ବଦଲେଇ ଦେମୁ, କିଛି ତ ନି, ବଦଲେଇ ଦେବାକେ 5 ମିନିଟ ବି ନି ଲାଗେ। ହଁ ତ? ମଗର କି ପଟା ବଦଲବା, ଇ ଆଧାର କାର୍ଡ ବଦଲବା, ଭୋଟ ଫଟୋ ବଦଲବା। କେତେ ଜିନିଷ କାଏଁ ଯେ ବଦଲା ତ? ଶାସ୍ତ୍ରରେ କବି ପ୍ରମାଣ ଦେଲେ। ଦେଖ ତ। ଯେଉଁଠାରେ ହୋଇଥାଏ ନାମ ସଂକୀର୍ତ୍ତନ୍ୟ, ସେ ଜାଗାକୁ କହନ୍ତି ଯେ ଗୋଳକ ବୃନ୍ଦାବନ। ହଜାର ହଜାର ଲକ୍ଷ ଲକ୍ଷ ଟଙ୍କା ଖର୍ଚ୍ଚ କରି କରି ମନ୍ଦିରଟେ ବନାଲେ ଗାଁ। ହଏ ଗୋ। ମନ୍ଦିର ପ୍ରତିଷ୍ଠା କଲେ। ହଁ। କେଡ଼େ ବଡ଼ ନାମ ଯଜ୍ଞ କଲେ। କଲେ ଗୋ। ଅନେକ ରାବଣ ଦରବାର ମଧ୍ୟ ଚାଲିଛି। ତାପରେ ଅନେକ କଳାକାର ମାନେ ଇନକେ ଆସିଲେ। ହଁ, ହଁ। ଆମର ମିନି ବଜାର ଫେର ହେଇଛେ। ମୀନା ବଜାର। ତ ଯେତେ ଦିନ ପର୍ଯ୍ୟନ୍ତ ଏଇ ଗାଁରେ ନାମ ଯଜ୍ଞ ଚାଲୁଥିବା, ହଁ, ହଁ। ସବୁ କଳାକାର ମାନେ ଆସୁଥିବେ, ହଏ ଗୋ। ଶାସ୍ତ୍ର କଥା ଆଲୋଚନା ହଉଥିବା, ହେବା ଗୋ। ଶାସ୍ତ୍ର କଥା ଚାଲୁଥିବାର ପର୍ଯ୍ୟନ୍ତ, ହଁ। ଏଇ ଗାଁଟା ସେତେ ଦିନ ପର୍ଯ୍ୟନ୍ତ ବୃନ୍ଦାବନ ହେଇକି ରହିବା। ଥିବା ଗୋ। ଯେଉଁଠାରେ ହୋଇଥାଏ ନାମ ସଂକୀର୍ତ୍ତନ୍ୟ, ହଁ, ହଁ। ସେ ଜାଗାକୁ କହନ୍ତି ଯେ ଗୋଳକ ବୃନ୍ଦାବନ। ବନ। ତେଣୁ କରି ଭାଗବତ ଗୀତାରେ ଜଗନ୍ନାଥ ଦାସ ପଦେ କଥା ଲେଖି। କାଏଁ ବୋଲି ଗୋ? ରୁଚୁ ନ ରୁଚୁ ଖାଅ ପିତା, ହଁ, ହଁ। ଜାଣ ନ ଜାଣ ପଢ ଗୀତା। ଗୀତା। ଆମର ହିନ୍ଦୁ ଧର୍ମରେ ସବୁଠାରୁ ବଡ ପୁରାଣ ହଉଛି ଭାଗବତ। ହଏ ଗୋ। ତ ଭାଗବତ ଗୀତାରେ ଜଗନ୍ନାଥ ଦାସ କାଁ ବୋଇଲେ? କାଏଁ ବୋଇଲେ ଗୋ? ଆଗୋ ଅନେକ ପୁଣ୍ୟ ତପ ବଲେ ମନୁଷ୍ୟ ଜନ୍ମ ମହୀତଳେ, ମନୁଷ୍ୟ ଦେହେ ଦିବ୍ୟ ଜ୍ଞାନ ଦେଖି ସନ୍ତୁଷ୍ଟ ଭଗବାନ। ଗୋବିନ୍ଦ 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 ପାଦୁକା ମିଛି ମକରନ୍ଦ, ସେ ମକରନ୍ଦ ପାନ କରି କେଳି କରିଲେ ବ୍ରଜ ନାରୀ, ସେ ବ୍ରଜ ନାରୀଙ୍କ ପୟରେ ଚିତ୍ତ ମୋ ଥାଉ ନିରନ୍ତରେ, ଚିତ୍ତ ମୋ ନିରନ୍ତରେ ଥାଉ, ହା କୃଷ୍ଣ ବୋଲି ଜୀବ ଯାଉ, ହା କୃଷ୍ଣ ବୋଲି ଯାଉ ଜୀବ, ମତେ ଉଦ୍ଧାର ରାଧା ଦେବ। ବୋଲ ବୃନ୍ଦାବନ ବିହାରୀ ଲାଲ କି। ଗ୍ରାମବାସୀଙ୍କର ମଙ୍ଗଳ ହୋ, ବୋଲ ଆନନ୍ଦେ ସାଗରେ। ହରି ହରି।